हरि ओं नमो भगवते वासुदेवाय। ॐ नमो भगवते दारुब्रह्म ଜଗନ୍ନାଥାୟ। ନମସ୍କାର ବନ୍ଧୁଗଣ, ମୋ ୟୁଟ୍ୟୁବ୍ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ହେଉଛି ସନାତନ ଟିପ୍ସ ଓଡ଼ିଆ। ଆବାଳ ବୃଦ୍ଧ ବନିତାକୁ ମୁଁ ସ୍ୱାଗତ ଜଣାଉଛି। ତା ସହିତ ଜଗତର ମଙ୍ଗଳ ନିମିତ୍ତ ଭଗବାନ ଜଗନ୍ନାଥଙ୍କୁ ମୁଁ ପ୍ରାର୍ଥନା କରୁଛି। ଆମେ ଆରଥର ଶିଖିଥିଲେ ଗଙ୍ଗା ପାଣ କେମିତି କରାଯାଏ, ତା ସହିତ ଆଚମନ କେଉଁ ପ୍ରକାର କରାଯାଏ ଆମେ ଶିଖିଥିଲେ। କିନ୍ତୁ ଆଜି ଶିଖିବା କେଉଁ ପ୍ରକାରରେ କର ଶୁଦ୍ଧି, ତା ସହିତ ଇନ୍ଦ୍ରିୟ ସ୍ପର୍ଶ, ତା ସହିତ କାୟ ଶୁଦ୍ଧି। କାୟ ଶୁଦ୍ଧି ମାନେ ଗାତ୍ର ମାର୍ଜନ, ମାନେ ଶରୀର ମାର୍ଜନ। ଶରୀର ମାର୍ଜନ କେମିତି ପ୍ରକାର କରାଯାଏ ଆମେ ଶିଖିବା ଆଜି। ଆରମ୍ଭ କରିବା। ପ୍ରଥମେ ଆରମ୍ଭ କରିବା ହେଉଛି କର ଶୁଦ୍ଧି। ଆମେ ଚନ୍ଦନ ନେବା, ଚନ୍ଦନ ସହିତ ଫୁଲ ନେବା, ଚନ୍ଦନରେ ବୁଡ଼େଇକି ଆଣିବା। ଆଣିଲା ପରେ କର ଫୁଲକୁ ହାତ ସହିତ ଆମେ ହେଉଛି ମର୍ଦ୍ଦନ କରିବା। ଓଁ ଐଂ କର ଶୁଦ୍ଧି ତଥା କୁର୍ୟାତ୍ କରୟୋ ଗନ୍ଧଲିପ୍ତୟୋ ମନ୍ତ୍ରାଣାଂ ଦର୍ଶନାत्। ॐ इदं प्राण मे तर्पयाम, चक्षुर्मे तर्पयाम, पितरस्वदधमासुशिक्ष्याय मखीभ्यङ्गुं सुवत्सां सुसुकरण्याभ्यां भयंसां। ନେଇକି ପକେଇଦେବା ଦେଇ ପୁଣି ଟିକେ ହାତ ଧୋଇଦେବା। ପୁଣି ଚନ୍ଦନ ଆଣିକି କର ଶୁଦ୍ଧି କରିବା। ପୁନଃ ଗନ୍ଧେନ କର ଶୁଦ୍ଧି ବିଧାୟ। କର ଶୁଦ୍ଧି ଗଲା। ତାପରେ ଆମେ ଆଣିବା ଇନ୍ଦ୍ରିୟ ସ୍ପର୍ଶ। ଇନ୍ଦ୍ରିୟ ସ୍ପର୍ଶ ନିହାତି କରିତେ ହୋଇଥାଏ। ଆମେ ପ୍ରଥମେ ବାଁ ହାତରେ ଟିକେ ପାଣି ନେବା, ସମସ୍ତ ଆଙ୍ଗୁଳି ସ୍ପର୍ଶ କରିବା। ଓଁ ନାସାଂ ନାସାଂ, ଓଁ ଚକ୍ଷୁର ଚକ୍ଷୁ, ଓଁ ଗଣ୍ଡୟ ଗଣ୍ଡୟ, ଓଁ ଉଷ୍ଟେ ଉଷ୍ଟେ, ଓଁ ଲଲାଟେ, ଓଁ କେଶବାୟ ନମଃ, ଓଁ କଣ୍ଠମୂଳି, ଓଁ ନୀଳକଣ୍ଠାୟ ନମଃ, ଓଁ ଊର୍ଦ୍ଧ୍ୱଚକ୍ରେ, ଓଁ ପଦ୍ମନାଭାୟ ନମଃ, ଓଁ ନାଭିଚକ୍ରେ, ଓଁ ପୁରୁଷୋତ୍ତମାୟ ନମଃ, ଓଁ ଲିଙ୍ଗମୂଳେ, ଓଁ ରତିକନ୍ଦର୍ପାୟ ନମଃ, ଓଁ ଗୁହ୍ୟମୂଳେ, ଓଁ ବାଗବାଦିନୀ ସର୍ବଦେବମୟ ହରେ ବାଗବାଦିନୀ ସରସ୍ୱତୀ ଦେବୀ ନମଃ। ତାପରେ ପାଣି ପକେଇଦେବା, ଟିକେ ହାତ ଧୋଇଦେବା। ଇନ୍ଦ୍ରିୟ ସ୍ପର୍ଶ ଗଲା। ତାପରେ ଆରମ୍ଭ କରିବା ଗାତ୍ର ମାର୍ଜନ ବା ଶରୀର ମାର୍ଜନ। ଓଁ ଓଁ ଆପୈଷୁଧି ମନ୍ତ୍ରସ୍ୟ ସିନ୍ଧୁଦୀପ ଋଷି ଗାୟତ୍ରୀ ଛନ୍ଦଃ ଶ୍ରୀ ବରୁଣ ଶ୍ରୀ ଆପ ଦେବତା ମମ କାୟ ମାର୍ଜନେ ବିନିଯୋଗ। ॐ आपयिष्टामैर्भुवस्तानौर्जेदधातन महेरुणाय चक्षुषे जुवा शिवातमोरसः तस्य भाजयते हनः हसतिरिव मातरो तस्मारङ्गमा भवजस्य अखयाय। जिन्नवथम् ओं आपोचन यथाचन ओं दर्भाणि दर्भकार्याणि अशुभानि शुभानि च जन्म प्रकृति पापानि नाशयत् षड्विंशति। ओं समाना सन्तनुप्यासन समुद्रया समाना सन्तगुप्या द्रुपदादिवसुमोचन सन्न सन्तमलादिव पूतं भवेतं वाह्य आपसदन्तुमयनसम्। ओं चतुष्षष्टि पय पञ्च षड विष्णु 12 देवता अष्ट सन्ति पकुरुदितं महापातकनाशनम्। ओं स्वस्तेन इन्द्रवृधाश्रवः स्वस्तेन पूषा विश्ववेदः स्वस्तेनास्तार्क्ष्यो अरिष्टनेमि स्वस्तेनामृहस्पतिर्दधातु। ॐ चतुष्षष्टि पया पञ्च षडा विष्णु 12 देवता अष्ट सन्ति पकुर्दितं महापातकनाशनम्। ॐ नमः ॐ नमः। ॐ अग्नि देवता वातु देवता सूर्य देवता चन्द्रमा देवता मरुत देवता वरुण देवता कुबेर देवता रुद्र देवता इन्द्र देवता। ॐ दौ सन्ति अन्तरिक्ष सन्ति वनस्पतय सन्ति सामा सन्ति हृदि सन्ति सन्ति रेव सन्ति। ॐ अपवित्रो वित्रो वां सर्वावस्थाङ्गतो विवां जस्मरेत् पुण्डरीकाक्ष्यां स्वाह्याभ्यन्तरे शुचिः। ॐ पापं पापकर्महं पापात्मां पापसम्भवं त्राहि मां पुण्डरीकाक्ष्यं सर्वपापो हर हरे सर्वक्लेशर हरे सर्वदुःख हर हरे। ଆଜି ଆମେ ଶିଖିଲେ କର ଶୁଦ୍ଧି କେମିତି ହୁଏ, ତାପରେ ଗାତ୍ର ମାର୍ଜନ କେମିତି ହୁଏ, ତାପରେ ଆମେ ଶିଖିବା ଗଙ୍ଗା କେମିତି ଆବାହନ କରାଯିବ। ଏହି କୋଷାକୋଷିରେ ଗଙ୍ଗା ଆବାହନ ହେବେ, ତା ସହିତ ଏହି ପାଣି ଶୋଧନ ହେବ। ଶୁଦ୍ଧ ହେଇସାରିଲା ପରେ ପୁଷ୍ପ ଶୁଦ୍ଧି ହେବ। ତେଣୁ ପୁଷ୍ପ ଶୁଦ୍ଧି ହେଇସାରିଲା ପରେ ଘଣ୍ଟା ଶୁଦ୍ଧି ହେବ। ତେଣୁ ସିଷ୍ଟମେଟିକାଲ ରହିଛି। ତେଣୁ ଆପଣମାନେ ଯଦି ଏହି ଭିଡ଼ିଓ ପସନ୍ଦ ହେଇଥିବ, ନିହାତି ଲାଇକ୍ କରିବେ, କମେଣ୍ଟ କରିବେ। ତା ସହିତ ସମସ୍ତଙ୍କୁ ମୋର ଅନୁରୋଧ, ସବସ୍କ୍ରାଇବ୍ କରିବେ ଆଉ ସେୟାର କରିବେ। ଜୟ ଜଗନ୍ନାଥ।